መርሐባ ብኩም ሐይሳም ወሐይሳት መተቅብለትና፣ ሰላም ከዲብ ቀድም እግል እለ ሰዓት እለ ዱልያሙ ለህሌነ አክባር ቀበት ዐድ ወካርጅ እግል ቀድምኩም ቱ። ከሰልፍ ለዐባይ አርእስ ለአክባር። ኤሪትርያ ዲብ ወዕላ ሜርሐት ድወል አፍሪቅያ፣ ካሪብያን ወፓስፊክ ሻረከት። ዲብ ሐጋዝ በቃዓት ወመሻረከት ደረሰት ቀየማ። ዲብ ባጽዕ ሰዳይት እግል ዓይላት ሹሀዳእ ገብአት። ዲብ ኒጀር ጅንስየቶም ለኢተአመረት ስሉሓም ዝያድ 70 ነፈር ቀትለው። ሩስያ ቀድየት ካዛክስታን ክምሰል ናቀሸት ሸርሐ። ዲብ ኢራን ሐዲስ መንዕ ቀረረ። ኤሪትርያ ዲብ ዮም 9 ወ10 ዲሰምበር እት ናይሮቢ ኬንያ ዲበ ለገብአት ታስዓይ ወዕላ ሜርሐት ድወል አፍሪቅያ፣ ካሪብያን ወፓስፊክ ሻረከት። እተ ወዕላ ሰፊር ኤሪትርያ ዲበ ኬንያ አሰይድ በየነ ርእሶም ወአወላይ ካትብ ሰፋረት ኤሪትርያ ዲበ ብራስልስ አሰይድ ሚካኤል ተስፋይ ለብእቱ ወፍድ ኤሪትርያ ሻረካ። ታስዓይ ወዕላ ሜርሐት ሙነዘመት ድወል አፍሪቅያ፣ ካሪብያን ወፓስፊክ ዲበ መሻክል መትባዳል ሓለት ጀው፣ ለትሳዌት እዳረት ሰላም ወአምን፣ ጋብሆት እርሃብ፣ እዳረት አርዛቅ በሐር ወትጃረት ፍንጌ አንፋር ድወል ዲበ ለብል አርእስ ህድግ ወዳ ወሸርሕ አፍገራ። እምበል እሊ ለሙነዘመት ለትትመረሕ እቡ መባድእ ወማዳት ለቡ እብ እትፋቅየት ጆርጅ ታውን ለልትአመር እትፋቅ እግል 21 አወላይ ክፈል ዘመን ለለርኤ ዲብ ዓለምና ለህላ ናይ ሲያሰት ወእቅትሳድ ወተጠውር መትባደል ወሜዛን ዲብ ሕሳብ ለአተ ወአትሳናይ ወተዕዲል እቱ እንደ ሳደቀት ምን ሰነት 2016 ለሰርገለቱ ወራታት ቀየመት። ሰፊር በየነ ርእሶም ዲብ አስመዐ ከሊመት አህምየት ሸራከት እንደ ዘክረ፣ ኤሪትርያ ፍንጌ አንፋር ድወል ለተሀለ እተ ምስንዮት ወሻረከት ለተአሰሳ ወራታት እብ መትሐሳር ክምሰል ትርእዩ እንደ ሐበረ፣ መብዳእ ዲብ ብና ወጠን ወዐቦት እቅትሳድ ለለአክድ ሸርሕ ቀደመት። ሰፊር በየነ እንደ አትላ፣ 3 ሰነት ረኢስ መጅልስ ሜርሐት አንፋር ድወል ሙነዘመት ድወል አፍሪቅያ፣ ካሪብያን ወፓስፊክ እንደ ገብአ ለተሐረ ረኢስ ጅምሁርየት ኬንያ ኡሁሩ ኬንያታ ወሐዲስ ሰክረታር ለሙነዘመት ሰፊር ጊዮርጊስ ፒንቶቺኮቲ አሰናይኩም ሐቆላ ቤላ፣ አንፋር ድወል መሻረከተን እንዳ አደቀበያ፣ ክል ሰነት ደፍዕየተን እት ወክድ እግል ለአትምማ ትላካ። ቀደም እላማ ምን ዮም 6 አስክ 8 ዲሰምበር እጅትማዕ ቤት ጎማት ውዘራእ ሙነዘመት ድወል አፍሪቅያ፣ ካሪብያን ወፓስፊክ ጋብእ ዐላ። ዲብ ቤልጅም ለመርከዛ ዲብ ሰነት 1975 ለተአሰሰት ሙነዘመት ድወል አፍሪቅያ፣ ካሪብያን ወፓስፊክ 79 ደውለት ከምክም። እት ሽቅል ደሪስ ወአድረሶት ለልትረአ መሻክል እንዳ ሌሌካ በቃዓት ድራሰት ወመሻረከት እግል አደቀቦት፣ እብ መዓወነት እግል ልትከደም፣ ዶር እዳሪን ወሙደርሲን እተ ክምሰልሁመ ለትከስሶም ጀሃት እግል ለዐቤ፣ መስኡል ፈርዕ ውዛረት ተዕሊም እቅሊም ዐንሰበ መምህር ክፍላይ ዐንደሚካኤል ትላካ። እት ዮም 9 ዲሰምበር እት ሐጋት ለገብአት መስኡሊን 15 እዳረት ደዋይሕ ወካይል ደረሰ እተ ክምሰልሁመ ብዕዳም ለከስሶም ጀሃት ለሻረከው እተ ጀልሰት ወኪል መክተብ ውዛረት ተዕሊም እተ ሙዴርየት ሐጋት ሙደርስ እድሪስ ዐብዱ እተ ለአስመዐዩ ሸርሕ፣ መሻረከት ተዕሊም ክመ ልትሐዘ ክምሰል ኢኮን እንደ ሸርሐ፣ እት እንቡተት ሰነት ድራሰት ለልትረአ መትአኻርመ ሐል ክምሰል ለአትሐዝዩ ሐበራ። ሱፐርቫይዘራት እብ እንክሮም እተ እንቡተት ድራሰት ለትረአ አደጎት አው ተአኺር፣ ሓለት ደረሳ ወደረጀት በቃዓቶም ለዐለ መታክል፣ ቴለል መቅደረት ወሕዲና ሙደርሲን፣ ሕዲን አፍሱል፣ ናይ ዋልዴን ኢመትሐሳር፣ ኢመትከምካም ደገጊት፣ መሻረከት ወእዳረት እብ መጆብ እግል ልትበጸሕ ለወጅቡ አህዳፍ ወብዕድ ለሸምል ሸርሕ ዲብ ቀድሞ፣ እበ ለወደው ፋይሕ ሕድግ እት ናይ ሕበር መፋህመት በጽሐው። ሙዲረት ሙዴርየት ሐጋት አሰይደ አምነ ሓጅ ዑስማን የኒ፣ እተ ሙዴርየት ለህሌት መካስብ እንዳ ዐቅበት እግል ሽቅል ደርስ ወአድረሶት መሻክል ለከልቆ ሐል ሻፍግ እግል ልግበእ እቶም እንዳ አትፋቀደት ሜዳን ርያደት እተ ክምሰልሁመ ለከርበ አላት ጣቀት ጸሓይ ምስል ለከስሶም ጀሃት እብ መትዓዋን እግል ልትሸቄ ወእግል ልስነ ክምሰልቱ ሸርሐት። እት ሙዴርየት ሐጋት ምን ረውደት አስክ ካልኣይት ደረጀት ለትመደደያ 34 አብያት ምህሮ እተ ክምሰልሁመ እተ ዋጅብ ምህሮ ድራሰት ሊአስተብደው አጀኒት እንዳ ትከበተት ለለአደርሳ ሰለስ መአሰሳት ክምሰል ህለያ እብ ዓመት ሐድ 13,000 ደረሳ ድራሰቶም ታብዖ ህለው። እት እዳረት ደዋይሕ ደናንሎ ሙዴርየት ፈሮ ለሸቁ መሰል ሰኔት ላቶም ሰብ ጀራዲን ጠለባት ለሙዴርየት እንዳ አትመመው ምኑ ወኬን እግል ለአፍሩ ከድሞ ክምሰል ህለው ሸርሐው። ለዲብ ገልዓሎ ትበሀለ እብ ዘረ ሐምሌ ወፈዋክህ ለዐምሮ ለህለው ሐረስቶት እግል ኤሪና ዲብ ለሀበወ ሐብሬ ምን ሙዴርየት ግንዳዕ ሸትል እንደ ለአመጽኦ ወተጃርብ እት ልትባደሎ ለአንበተው ሽቁል እብ አግቡይ ዕልም እግል ልትረሸድ ለከስሳ ጀሀት መትሐሳር እግል ተሀቦም ትላከው። መመቅረሐ ሽቁል እዳረት ሙዴርየት ደናንሎ አሰይድ ሳልሕ ሰዒድ እብ ጀሀቱ፣ ለመሰል ሰኔት ሰብ ጀራዲን እብ ማዕጸሞም ዲብ ደረጀት ሰኔት ባጽሓም ክምሰል ህለው እንደ ሐበረ፣ ሰዳይት ውዛረት ሐርስ ወብዕዳት ሙአሰሳት እግል ኢትትፈንተዮም አትፋቀደ። ሙዲር ሙዴርየት ፎሮ አሰይድ ዑስማን ዐረፋየኒ፣ ዲብ ዐማር ጀራዲን ለሸቁ፣ ዲብ ደናንሎ፣ ሮብሮብያ ወፋጥማ ዐሬ ወኢራፋይለ ክምሰል ህለው እንደ ሐበረ፣ ለዲብ ገላዕለ ከድሞ ለህለው ሰዳይት ምህነት እግል ትግበእ እግሎም ክምሰልቱ ሸርሐ። ኤርትርያ ዲብ አርበዓ ንዙም እጅትማዕ ልጃን ውዘራእ ተንዚም ናይ ሕበር ዕዳጋ ምፍጋር ጸሓይ ወግብለት አፍሪቅያ በህለት ኮሜሳ፣ እተ ክምሰሉመ እት መስር ለገብአ ዕፌ ዓዳት ሸባባት ትሻርክ ክምሰል ህሌት፣ ጃልያት ኤርትርይን እት ጁባ ግብለት ሱዳን ራብዓይ እጅትማዕን ክምሰል ወዳ፣ እት ኢጣልያ፣ ዱበይ ወአቡዘቢ ለነብሮ ኤርትርይን ወዲብ ኢማራት ሄን ለትፈናተ ወጠንያይ አሽቃላት አውቀው። እብ አሳስ ለበጽሐተነ ሐብሬ፣ ለምን ዮም 25 አስክ 28 ኖቨምበር እት ሉሳካ ዛምቢያ ለገብአ ዕልብ አርበዓ ንዙም እጅትማዕ መጅልስ ውዘራእ ኮሜሳ እብ ሰፊር ኤርትርያ እት ኬንያ ሰይድ በየነ ርእሶም ለትመርሐ ልኡክ ኤርትርያ ሻረከ። እተ ዝያድ 300 ሳብታም ወካይል 21 አንፋር ድወል ኮሜሳ ወሰብ መቅደረት ለሻረከው እቱ እጅትማዕ፣ እብ ርሒቡ እግል አትመቃርሖት በርናምጃት መንጠቀትና ወብጹሕ ለህላ ተጠውራት ሐቆ ጌመማ ናይ ሰነት 2020 በርናምጃት ሽቅል ወሜዛንየት እንደ ፈግረ እሉ ዕልብ 25 ሰነት መትአሳስ ለሙነዘመት ዐየደው። ሰፊር በየነ ርእሶም እተ ለአስመዐ ከሊመት፣ እብ መክተብ ጎማት ትጃረት ኮሜሳ ለዳላ ናይ ክሰት ረአስ ማል መትአመር ክታብ ለትከተበ እግል ኤርትርያ ለሸምል ጽበጥ ምን መስኡልየት በራ ወበቃዐት ለአለቡ ዲብ ገብእ፣ ምን አማን ለሬመ ወሱረት ኤርትርያ ለለአኬ ሀደፍ ሲያሰት ለጸብጠ ክምሰልቱ እግል ለቀደመው አትዓገበ። ረኢሰት ለመአሰሰት በአፍ ወክቱብ በሐል ክምሰል ጠልብ። እሊ ክም እነ ዲብ እንቱ፣ ምን መዳይን ሮማ፣ ሚላኖ፣ ቦሎኛ፣ ፓርማ፣ ቬሮና፣ ቶሪኖ፣ ናፖሊ፣ ካታንያ፣ ባሪ፣ ፒዛ፣ ፍሬንዜ፣ ፒስካራ፣ ኢጣልያ ለመጸው መቅርሐት ኤርትርይን መሓብር ወተናዚም እት ዮም 7 ወ8 ዲሰምበር እት መዲነት አልባ አድሪያቲካ ናይ ሰር ሰነት ጌማም አሽቃላቶም ወደው። ሰፊር ኤርትርያ ዲብ ኢጣልያ አሰይድ ፍስሐጽዮን ጴጥሮስ ዲብ ሀበዩ ሸረሕ፣ ሕኩመት በራምጃት ብናእ ወአጥፍሖት መናበረት ሸዐብ ለአህደፉ አውለውያት እግል መዋጥኒን ለለሀይብ ናይ ክሰት ረአስ ማል፣ ማል አብካት እዱሊት ክምሰል ህሌት እንደ አብርሃ እንደ ሸርሐ፣ ፋኢደቱ እንደ ፈሀመው እብ ዋጅብ እግል ልትነፈዖ እቡ ሐቆ ወለአትፋና፣ እት ሓድረት ሓለት ወጠን ወተጠውር መንጠቀትነ ለረከዘ ሸርሕ ቀደመ። ሐቆ እሊ፣ እብ ወጠንያይ ለጅነት ጀብሀት ሸዕብየት ዲሞቅራጥየት ወዐዳለት፣ መሕበር ወጠን አዋልድ አንሳት ኤርትርያ፣ ሸባባት ጀብሀት ሸዕብየት ዲሞቅራጥየት ወዐዳለት፣ ጃልየት ለጅነት እዕላም ወዲፕሎማሲ ለገብአ ወራታት ተቅሪር ልትቀደም ዲብ ሀላ፣ መስኡል ሽኡን ሸዐብ ጃልየት አሰይድ ግርማይ ሀብተሚካኤል ናይ ለመጽእ ስስ አውራሓት ኤታን በርናምጅ ሽቁል ለከስስ ተውዲሕ ሀበ። እት ደንጎባ ናይ ለመጽእ በራምጃት ሽቁል ለሰዱ ፊናታት ወቀራራት ሓለፈው። እብ እንክር ብዕደት ጃልየት ኤርትርይን ስካን ጁባ ውሕደትና ፍረ ዐውቴና እበ ትብል ስቅራት፣ እት ዮም 8 ዲሰምበር ራብዓይ ሙእተመሮም ሰርገለው። እተ ሐድ 250 ወካይል ለሻረከው እቱ ሙእተመር ሰፊር ኤርትርያ እት ጅምሁርየት ግብለት ሱዳን አሰይድ ዮሃንስ ተክለሚካኤል ለጃልየት እግል ኩሎም ኤርትርይን ለከምክም መትነዛም ወጠን ሰበት ተ፣ ክል መዋጥን እግል አደቆባታ ጅህዱ እግል ሊዴ ትላካ። እተ ሐልፈያ ክልኤ ሰነት ለገብአ አሽቃል ሸረሕ እብ ተፋሲር እንዳ ቀርበ ናቅሾ ዲቡ ዲብ ህለው፣ ናይ ጅዋ ዓሙድ ቃኑን ተዕዲል እንደ ገብአቱ፣ ለጃልየት ለልትደቀብ እቡ አግቡይ ወመዋጥኒን መሳዕደት ለረክቦ እቡ ቀራራት ሸርሐ። እት ደንጎባዬ 30 ነፈር ለትከምክም ለጅነት ተሐሬት። እት ብዕድ አሽቃል ዲፕሎማስየት ገቢል አንፋር መሕበር ወጠን ሸባባት ደረሰ ኤርትርያ እት መስር ዮም 9 ዲሰምበር እት ኮሌጅ ሚድያ ናይ ጃምዐት አልቃሂራ ለዳላ ዕፌ ዓዳት ሻረከው። ለምን ብዝሓት ድወል አፍሪቅያ፣ ኤስያ ወኤሮጳ ለመጸው ሸባባት ለሻረከው እቱ ዕፌ ዓዳት ዲብ ኤርትርያ ለህለ አርዛቅ ስያሐት እግል ዓዳት ወአህምየት ኤርትርያ ለሸርሕ ሽቁል እዴ ናይ ዐዋዲ መላብስ ቆምያት እተ ክምሰልሁመ ሐልየት ወዐዋዲ ወስስዒት ለከምክም ዐላ። ካትብ ሽኡን ሰፋረት ኤርትርያ እት መስር አሰይድ ዐብዱላሂ መሐመድ አደም ወመስኡል ሽኡን ዓዳት አሰይድ ሐቢብ ዑስማን እት በርናምጅ እፍትታሕ ክምሰል ሻረከው ምን አካን ለበጽሐተነ ሐብሬ ተአፍህም። እምበል እሊ ፈርዕ መሕበር ወጠን አዋልድ አንሳት ኤርትርያ ዲብ አቡደቢ ወዱባይ ኢማራት ዕልብ 40 ሰነት መትአሳስ መሕበር ወጠን አዋልድ አንሳት ኤርትርያ እብ ነያረት ዐየደው። መስኡለት መሕበር ወጠን አዋልድ አንሳት ኤርትርያ እት አቡደቢ አሰይደ ስዒደ መሐመድ ጣሃ እት አስመዐተ ከሊመት ኤርትርያ ኤርትርየት አንሳይት እት ኩሉ ወጠን ለጠልቡ መጦር ስናታ እንደ ትነዘመት እብ መሳዋት በቃዕታ ዶረ ለአወፌት ወለአድመዐት ሐበን እግል ወጠን ክምሰል ተሸርሐት። ሰፊር ኤርትርያ እት ኢማራት አሰይድ ዑስማን መሐመድ ዑመር እብ ጀህቱ፣ መሕበር ወጠን አዋልድ አንሳት ኤርትርያ እት ሐንቲ ዕዛል ወጠንያይ መሕበር እንደ ትነዘመያ እግል ሕርየት ወጠን ወእግል አከዶት ሕርየት፣ ሕቁቅ ወሕሽመት ናይ ዋልድ አንሳይት እበ ለትደቀበት እግል ናድላ ፋይሕ መጃል ለከልቀ ዐቢ ታሪካይ ምዕራፍ ክምሰልቱ ሸርሐ ወአሰናይክን ቤላ። ሸቃላ መስናዕ እስመንት ኤርትርያ፣ ዓይላት ሹሃዳእ ግዱዓት እግል ልስደው እበ ለነስአወ መባደረት 36,000 ነቅፈ እንደ አትፋገሩ፣ እግል ስስ ዓይላት እግል ክል ምነንከ 6,000 ነቅፈ ሀበው። ዲብ ዮም 11 ዲሰምበር እተ ለገብአት ዓደት ሰለሞት መመቅርሐ ሽቁል ለመስናዕ ሰይድ ወልዳይ ኪዳነ፣ ለእግላ ዲብ እዳረት ደዋይሕ ሕርጊጎ ለህለየ ዓይላት ለገብአት ሰዳይት ዲብ ብዕድ ወራታት መናበረተን ክምሰል ተአተላለ ሸርሐ። መስኡል ፈርዕ ውዛረት ዐመል ወረዓየት እጅትማዕየት እቅሊም ቅብለት በሐር ቀያሕ ሰይድ ኪዳነ ዮሃንስ እብ ጀህቱ፣ ለመባደረት ተአምርተ ንባር ሰዳይት ወመዓመለት ሸዐብ ኤርትርያ ክምሰልተ እንደ ሐበረ፣ እበ ለትወቀለት መትነዛም እግል ተአተላለ አትፋቀደ። ልክነ ዲብ እንቱ፣ ሸባባት ሸቃለ ፈርዕ ውዛረት ዓፍየት እቅሊም ቅብለት በሐር ቀያሕ፣ ቀደም እላ ሰዳይት ለወደው እግለን ክልኤ ዓይላት አብያተን ክምሰል አስነ ወኪል ኤሪና ሐበረ። ሓይሳም ሓይሳት መታብለትና ዲብ አክባር ካርጅ እግል እንትዓዴ ቱ። ጅንስየቶም ለኢደሌት ስሉሓም ኒጀር ምስል ማሊ ለልትሓደድ ድዋራት ለልትረከብ መዓስከር ጄሽ ሕኩመት ማሊ እበ ለወደው ህጁም፣ መብዝሖም አንፋር ጄሽ ሕኩመት ኒጀር ክምሰልቶም ለትሸርሐው ዝያድ 70 አንፋር ክምሰል ትቀተለው ተሐበረ። በዐል ንሳል ውዛረት ድፋዕ ማሊ፣ ማሊ ዮም 11 ዲሰምበር እተ ለሀበዩ ናይ ጀሪደት ተቅሪር አው ሸርሕ ሰሕፊ፣ ለህጁም እት ዮም 10 ዲሰምበር ምሰ ክምሰል ገብአ እንደ ሸርሐ፣ እብ ለክፍ ሞርታራት ህጁም ድሩዓት መካይን ለተለ ክምሰል ዐለ ተአመረ። እብ ተውሳክ 12 አንፋር ጄሽ ክምሰል ተሓከረው፣ ልሰዕ ዕልቦም ለኢተአመረ አክሎም ብዕዳምመ ሕኩራም ክምሰል ህለው፣ በዐል ንሳል ውዛረት ድፋዕ ኒጀር እግለ ህጁም ምነ ለወደው ሙሰልሒን ለበዝሐው ክምሰል ለትቀተለው ሸርሐ። ናይለ ህጁም መስኡልየት ለነስአት ጀሀት ምንመ አለቡ፣ ምስል ዳዕሽ፣ አልቃዒዳ ወቦኮ ሐራም ዕላቀት ለቦም መትቃወመት እተ ድዋራት ክምሰል ልትረከቦ ወሕድ ለሸብህ ህጁማት ወዱ ክምሰል ጸንሐው ልትአመር። እሊ ህጁም እሊ፣ ሕኩመት ኒጀር እግላ መደት ክልኤ ሰነት ለአተላለ ሀላ ህጁማት መትቃወመት እግል ለአብጥሮ ለትዐለነት እዋን ብጽዐ እት ፍዕል ለወዐለ እብ ሰለስ ወርሕ እግል ልትራየም ጠለብ ሐቆላ ቀደመቱ። ዕዱ ናይ ቡርኪና ፋሶ፣ ማሊ ወሞሪታንያ ወጫድ ለልትረከበ እተን እብ ሙጅተማዕ ሐምስ ለልትአመረ ናይ ዐስከርየት ልብን ድድ መዓረደት ላቶን ናይ ኒጀር ዲበ ሐልፈ ወርሕ ለትረአ ህጁማት መዓረደት ክምሰል ወሰከ ልትአመር። ምስል ማሊ ለልትቃረን ድዋራት ለዐድመ አግዳ መርከዝ ሐረከት ቅዋት መዓረደት ጋብእ ክምሰል ሀላቱ ለልትአመር። ሩስያ፣ ትርክ ወኢራን እብ ስም ግድላ ቅብላት እርሃብ ዲብ ሱርያ ለገብእ መትአታታይ ካርጅ ክምሰል ልትቃወመ ሐበረያ። ለድወል እሊ ለሸርሐያ ዲብ ዮም 10 ወ11 ዲሰምበር ዲብ ካዛኪስታን ዲበ ለወደያሁ 14ይ ህድግ ሱላሲ ቱ። ሰለስ ለደውለት ዲብ ወካይል ሕኩመት ሱርያ ወመትቃወመት ለሐድረዋ መናሰበት ዲበ ለአፍገረያሁ ሸርሕ ሕበር፣ እርሃቢን ምን ሱርያ እግል ልስረቶ መዓወነተን እግል ለአተርዳ ወሰያደት አምን ወጠን ሱርያ እግል ለአድምና እግል ልክደመ ክምሰልተን አከደያ። እምበል እሊ ምን ቃኑን በረ ዲብ ሱርያ እንደ አተያ አርዛቅ ለዐድ እብ ዓመት ፔትሮል ህዬ እብ ፍንቲት እግል ልንሀባ ለትገብእ ሐረከት ክምሰል ልትቃወመ ሐበረያ። ጄሻ ምን ቅብለት ሱርያ ለሰሕበት አሜሪካ ዐወሊ ፔትሮል ዲብ አድመኖት ለሸቁ ሑዳም ክምሰል አትረፈት እንደ ሸርሐት፣ ሀደፉ መራቀበት አርዛቅ ፔትሮል እግል ልግበእ ክምሰል ቀድር ለሐብሮ። ሩስያ፣ ትርክ ወኢራን እብ ተውሳክ 15ይት ደርበት ህድግ ሱላሲ ዲብ ወርሕ ማርስ ሰነት 2020 ዲብ ካዛኪስታን እግል ሊድያ እት መፋሀመት በጽሐያ። ሰለስ ለደውለት ምን ሰነት 2017 እብ ቀድየት ሱርያ ለሀድገ ክምሰል ጸንሐያ ወፍገሪት ሰኔት ረክበያ ምኑ ልትሀደግ ምናተ፣ ሰማን ሰነት ዋዲ ለሀላ መሻክል ሱርያ እግል ልስከብ ገብእ ለሀላ እድንያይ ጀህድ አስክ እላ ፍገሪት ክምሰል ኢትረከበት ምኑ ለሓለት ምን ቅሩብ ለደሉ ጀሃት ለሐብሮ። እዳረት ረኢስ ዶናልድ ትራምፕ ክጡጥ ጀው ወስናዐት መዋሰላት በሐር ኢራን ለአመማ መነዕ ሐዲስ ቀረረት። ለዲብ ዮም 11 ዲሰምበር ለትመነዓ መአሰሳት ዲበ ተምዊል እርሃቢን ሸቁ ክምሰል ጸንሐ ውዛረት ካርጅየት አሜሪካ ተአትዓግብ። እሊ መነዕ ሐዲስ ዲብ እቅትሳድ ኢራን ጨቅጥ እግል ልክለቅ ክምሰል ቀድር ሰብ መቅደረት ለመጃል ለሐብሮ። ተስዲር ቤትሮል ኢራን ዲብ ደረጀት ባሕ አው ዚሮ እግል ልክረዩ ክምሰል ቀድር ትሸርሕ ለጸንሐት እዳረት ረኢስ ትራምፕ፣ ቀደም እላመ ዲብ በዐድ ለቀረረቱ መነዕ ዲብ እቅትሳድ ለዐድ መደረት ክቡድ ክምሰል ሰበበ ተቃሪር ለአፍህሞ። አሜሪካ ወኢራን ዲብ ሐልፈ አምዔላት ዐመልየት መትባዳል አሲሪን ክምሰል ወደያ ዲብ ልትአመር፣ ለምስዳር ዲብ አስነዮት ዕላቀት ዲፕሎማስየት ዶር ሰኒ እግል ትቀድም ክምሰል ቀድር ልትሀደግ ጸንሐ። ምናተ፣ እለ መዋሰላት ጀው ወበሐር ለአመማ መነዕ ሐዲስ ዕላቀት ለተአከ ክምሰልተ መተቅብለት ለሐብሮ። ከግድም ሒሳም ወሒሳት መተቅብለትና እግል ለሰዓት ለአብድልያም ለዐልና አኽባር ቀበት ዐድ ወካርጅ እግለ ሕማም ሌና ምሴት በኪተት ምስል ለተርፈ ለበራምጃት ቴሌቪዝዮን ኤርትርያ።